ກັນເນາະ. ຫຼັງຈາກທີ່ເຮົາຂົ້ວ ສະບາຍດີທຸກຄົນເນາະ ຕອນນີ້ເຮົາຊິເຮັດອັນເມນູຫຍັງວະ ເມນູອັນເລືອດແປງເນາະ ເລືອດແປງອົ້ນທຸກຄົນ ເລືອດແປງອົ້ນ ບໍ່ໄດ້ກິນດົນແລ້ວເດີ. ສຳລັບເລືອດແປງອົ້ນຕົວນີ້ມັນຈະເປັນດີເນາະ ເຂົາບອກວ່າບຳລຸງສະໝອງ ຊາວຈີນບູຮານເຊື່ອແບບນີ້ເນາະ. ເຮົາຊິເອົາສຳລັບຕົວເນື້ອຂອງມັນ ວ່າຫົວຈຳພວກນີ້ເນາະ ເຮົາຊິໄປອົບ ແລ້ວກໍນີ້ ຕົວເຮົາຊິເຮັດ ຕົວນີ້ເນາະ ເຮົາຊິຟັກໝຸ່ນໆ ແລ້ວກໍຊິເຮັດເລືອດແປງ ແລ້ວກໍເອົາເນື້ອສົດໆອີກຈຳນວນໜຶ່ງນະ. ນີ້ເລືອດແປງ ເອົາເລືອດໄວ້ແລ້ວ ແຕ່ວ່າບໍ່ໃຫ້ເຫັນເລືອດ ດຽວມັນຊິຕິດເຫຼືອງທຸກຄົນ. ເຫັນນິດໜຶ່ງນີ້ ໃກ້ໆນີ້ເນາະ ແປັບໜຶ່ງ. ນີ້ເນາະ ເຮົາຊິເອົາຕົວນີ້ຟັກ ສຳລັບຕົວນີ້ເຮົາຊິໄປເຮັດອັນນັ້ນເດີພີ່ນ້ອງເດີ ໄປໝົກ ບໍ່ແມ່ນໄປໝົກ ອົບກັນເນາະ. ນີ້ແຫຼະເມນູບ້ານໆ ອັນນີ້ເປັນສີມືຂອງອັນອາມ່າເນາະ ອາມ່າໄປຂຸດມື້ວານນີ້ ໄປຂຸດມື້ວານນີ້. ຜູ້ໃດຢາກຕິດຕາມເບິ່ງກໍເຂົ້າໄປເບິ່ງທາງຊ່ອງອາມ່າ PKP Channel ເນາະ ເຂົາຂຸດແນວໃດເນາະ ລອງໄປເບິ່ງໄດ້ທຸກຄົນ. ເລືອດແປງອົ້ນນີ້ ຜູ້ໃດບໍ່ເຄີຍກິນນີ້ລອງກິນເດີ ຢ່າງໜ້ອຍກໍກິນປີລະຄັ້ງສອງຄັ້ງກໍຍັງດີເນາະ ມັນມີຜົນປະໂຫຍດຕໍ່ສຸຂະພາບຫຼາຍໆ. ລອງໄປເສີດເບິ່ງຕາມກູເກີນກໍໄດ້ເນາະ ເຂົາວິໄຈມາ ອາຍຸຍືນພ້ອມ ເຂົາເວົ້າມາແບບນີ້. ມື້ນີ້ບໍ່ໄດ້ຢູ່ຄົນດຽວເນາະ ມີສາວຄູນຳ ສາວຄູກຳລັງກໍ່ໄຟ ຢູ່ບ້ານຂ້າພະເຈົ້າເອງຄັບ. ຂ້າພະເຈົ້າ ຂົນລຸກ ຂ້າພະເຈົ້າ ຄົນອັນ AB ມາວ່າຂ້າພະເຈົ້າ ຂ້າພະເຈົ້າ ແລ້ວກໍເຂົາວ່າບໍ່ຕ້ອງວ່າຂ້າພະເຈົ້າ ເພາະວ່າຂ້າພະເຈົ້ານີ້ເຂົາໃຊ້ໃນນາມແບບຕົວເອງ ແບບມີຍົດມີຫຍັງທາງສັງຄົມ ຫຼືວ່າທາງການເມືອງບໍ ນັ້ນຈຶ່ງໃຊ້ ເຫັນອັນພີ່ນ້ອງຄົນລາວຢູ່ ພີ່ນ້ອງຄົນລາວທີ່ຢູ່ອາເມລິການະ ເຫັນຄອມເມັນໃຫ້ເຂົາຢູ່ ແມ່ນສຸ ແມ່ນເດ້ເນາະ. ຂັ້ນຕອນຕໍ່ໄປທຸກຄົນ ເຮົາຊິ ອັນນີ້ເນາະ ຊິຟັກຕົວນີ້ ປະມານເດືອນທີ່ແລ້ວນີ້ ເຮົາເຄີຍຊື້ ເຄີຍເອົາຈາກໝູ່ບ້ານນີ້ແຫຼະ ໄປຍັງຫຼວງນ້ຳທາສອງຕົວ ແລ້ວກໍມັນອອກ ຕົກຕາມລະຫວ່າງທາງເນາະ ເພາະວ່າມັນຕົວເປັນໆ ແລ້ວກໍເຮົາໃສ່ເປົາກະສອບໄປ ແລ້ວກໍມັນຕົກນະ. ເອົາໄປໃຫ້ອັນພໍ່ເຖົ້າຈີນຂອງສາວຄູ. ຕ້ອງຟັກໃຫ້ໝຸ່ນໆທຸກຄົນ ແລ້ວກໍເອົາຕົວນີ້ເນາະ ເອົາຕົວນີ້ໄປຂົ້ວໃຫ້ມັນສຸກໆເດີ. ຄົນຈີນເຂົາມັກໆເນາະນີ້ເນາະ ສຳລັບເມນູເລືອດແປງອົ້ນ. ຄືວັນນັ້ນເຮົາເອົາໄປສອງຕົວ ແລ້ວກໍເຫຼືອຕົວດຽວ ເຫຼືອຕົວດຽວ ແລ້ວກໍຕົວນ້ອຍໆເນາະ ສາວຄູເນາະ ຕົວນ້ອຍໆ ແລ້ວກໍພໍ່ເຖົ້າຈີນນີ້ເຮັດເລືອດແປງນ້ອຍໆນີ້ແຫຼະກິນ. ລືມອະທິບາຍ ອະທິບາຍດູສາວຄູ ສາວຄູ ພໍ່ເພິ່ນ ພໍ່ສາວຄູເພິ່ນເປັນຄົນຈີນເດີ. ອະທິບາຍດູ ອະທິບາຍດູຊິ ຄືແບບນີ້ເນາະ ພໍ່ເສຍດົນແລ້ວ ແຕ່ວ່າອີ່ແມ່ເອົາຜົວໃໝ່ເປັນຄົນຈີນ. ເວົ້າງ່າຍໆຄືເປັນພໍ່ລ້ຽງເນາະ ເປັນພໍ່ລ້ຽງຫັ້ນແຫຼະ. ກຳລັງຟັກ ຢ່າງທີ່ບອກໄປເນາະ ພໍ່ຂອງອັນສາວຄູເປັນຄົນຈີນເດີ ຄົນຈີນ ເປັນພໍ່ລ້ຽງເນາະ ພໍ່ໃໝ່ ເວົ້າງ່າຍໆເນາະ ເພາະວ່າພໍ່ແທ້ໆເສຍດົນແລ້ວເນາະ ເສຍນ້ອຍໆ. ຕິດຕາມຍາວໆໄປທຸກຄົນ ຕອນນີ້ເຮົາຊິໝຸ່ນກັນ. ແມ່ນ ອັນໃດທີ່ວ່ານິດໜຶ່ງແມ່ນ. ບໍ່ເຮັດຫຼາຍເນາະ ເຮັດໜ້ອຍດຽວ ເຄື່ອງໃນມັນ ເພາະວ່າຄົນກິນກໍບໍ່ຫຼາຍ. ດຽວຊິໃຫ້ສາວຄູລອງຊີມເດີ ສາວຄູເດີ. ບໍ່ມີໃຜກິນເລືອດ. ເບິ່ງ ເອົາມືອອກ. ດຽວກໍສຸກແລ້ວ. ຈີຫຍັງຕົວເຂືອນະ. ກຳລັງເຮັດຫຍັງ? ເອີຍ ຂົ້ວເຄື່ອງໃນ ຂົ້ວເຄື່ອງໃນຕົວອ້ນ ອ້ນ. ໃກ້ສຸກແລ້ວ. ຫຼັງຈາກທີ່ເຮົາຂົ້ວມັນສຸກແລ້ວເນາະ ຂົ້ວເຄື່ອງໃນມັນສຸກແລ້ວ ກໍເຮົາຕ້ອງປະໃຫ້ມັນເຢັນໆກ່ອນ ເຖິງຈະເອົາເລືອດໃສ່ອີກທີໜຶ່ງ. ຖ້າອັນ ແມ່ນຫຍັງເກາະ ເຄື່ອງໃນມັນຍັງຮ້ອນຢູ່ນີ້ ຖ້າເອົາເລືອດໄປປົນເລີຍທີດຽວ ມັນຈະເຮັດໃຫ້ເລືອດກ້ຳໄວເນາະທຸກຄົນ. ໃສ່ແປ້ງນົວໜຶ່ງ ເກືອບໍ່ໃສ່ເທື່ອ ເພາະວ່າມີຢູ່ໃນເລືອດ ເຮົາໃສ່ເລືອດຫຼາຍ ໃສ່ເກືອຫຼາຍ ແລ້ວກະໃສ່ເກືອແປ້ງນົວພ້ອມເລີຍທຸກຄົນ. ເພາະແຕ່ວ່າຄືຕອນແລກເຮົາໃສ່ອັນເລືອດຫັ້ນເນາະ ຕອນເຊືອດມັນນະ ເຮົາເອົາເລືອດ ເກືອໃສ່ເລືອດແລ້ວ ກໍເລີຍວ່າເຮົາຊິບໍ່ໃສ່ ໃສ່ແຕ່ແປ້ງນົວ ຫຼືວ່າຜົງຊູລົດ. ນີ້ແຫຼະຄືຄົວບ້ານໆຂອງເຮົາ. ສຸກແລ້ວ. ໂອເຄ ຊິມບໍ່? ຮະ? ຊິມບໍ່? ເອົາປຸງ ໄດ້ແລ້ວ. ນີ້ທຸກຄົນ ຫຼັງຈາກທີ່ ມາຈັບພີ້ສາວຄູ. ຫຼັງຈາກທີ່ມັນສຸກແລ້ວ ໜ້າຕາມັນຈະເປັນແບບນີ້ເນາະ. ແຕ່ວ່າໂຕນີ້ເປັນເຄື່ອງໃນມັນຊື່ໆເດີ້ ຍັງບໍ່ທັນໄດ້ເອົາອັນເລືອດແປງໃສ່ເທື່ອ. ປະໃຫ້ມັນເຢັນກ່ອນ. ສຳລັບໂຕນີ້ນ້ຳມັນໝູ. ເອົ້າ. ປະໃຫ້ມັນເຢັນກ່ອນ ເຮົາຈຶ່ງເອົາເລືອດໃສ່ທຸກຄົນ. ໂອເຄ ຕອນນີ້ເຮົາເຮັດອັນອົບໂຕນີ້ກ່ອນ ເມນູອີກເມນູໜຶ່ງ ອົບ ອົບ ອົບ. ຕອນນີ້ເຮົາກໍຊອຍນີ້ ເຄື່ອງປຸງທີ່ເຮົາຈະໄປເຮັດອົບໂຕອ້ນເນາະ. ມີຂີງ ມີຂ່າ ມີຫົວສີໄຄ ມີໝາກເຜັດ ປະມານນີ້ເນາະ. ແລ້ວເຄື່ອງຫອມ ຫຼືວ່າເຄື່ອງເທດນີ້ ເຮົາຊິໃສ່ຕາມຫຼັງ. ແລ້ວນີ້ ຫຼັງຈາກທີ່ເຮົາຂົ້ວນ້ຳມັນໜ້ອຍໜຶ່ງແລ້ວ ກໍເອົາໂຕນີ້ໄປຈືນກ່ອນໄດ້ ໄປຂົ້ວເນາະ. ມາ ນີ້ ເອົາ ໃສ່ເລີຍ. ເລື່ອງສູດພວກນີ້ນີ້ມັນບໍ່ຕາຍຕົວທຸກຄົນ ແລ້ວແຕ່ຜູ້ມັກເນາະ ມັກແບບໃດກໍເຮັດໄປ. ແຕ່ວ່າອັນນີ້ສະໄຕຂອງອາຄ່ານ້ອຍ. ເອົາເກືອໃສ່ດ້ວຍ. ເອີ ລືມ ນ້ຳມັນໄມ່ພໍ ໃສ່ເກືອ ໃສ່ແປ້ງນົວ ແລ້ວກໍ ນ້ຳບໍ່ພໍເນາະ. ຊິມມາໃສ່ກ່ອນ. ພໍດີ ພໍ ພໍ ຄ່ອຍໃສ່ນະ. ເຄີຍເຫັນໄໝເນາະ? ນີ້ທຸກຄົນ ແລ້ວກໍເຮົາກໍ ເຮົາເອົາອັນນີ້ເນາະ ເນື້ອທີ່ເຮົາຕຽມໄວ້ ມັນຄືຕົວອ້ນນີ້ແຫຼະທຸກຄົນ ໃສ່ໄປເລີຍ. ນີ້ບ້ານໆຂອງ ໂອ້ຍ ນ້ຳ. ຫຼັງຈາກນັ້ນແລ້ວກໍອັດໄວ້ຝາໝໍ້. ນີ້ ອັດໄວ້ເນາະ. ຄືຢູ່ພີ້ເຮົາບໍ່ໄດ້ໃຊ້ໄຟ ບໍ່ໄດ້ໃຊ້ໄຟຟ້າທຸກຄົນ ໃຊ້ຟືນເອົາ. ໄຟຟ້າກໍມີ ແຕ່ວ່າບໍ່ໃຊ້ເນາະ. ໂຕນີ້ເຮັດໃຫ້ເຮົາໃຊ້ແຮງງານ ບໍ່ໄດ້ເສຍເງິນ. ນີ້ ປະໄວ້ປະມານ 30 ນາທີເນາະ. ຖ້າຢາກໃຫ້ມັນເປື່ອຍໜ້ອຍໜຶ່ງກໍປະມານຊົ່ວໂມງໜຶ່ງກໍດີເນາະທຸກຄົນ. ດຽວຈຶ່ງມາເບິ່ງ. ແລ້ວກໍຕອນນີ້ຕໍ່ໄປເຮົາຊິໄປເຮັດເລືອດແປງຕົວອົ້ນເນາະ ເມນູພິເສດຂອງເຮົາ. ໂອເຄ ເຮົາຊິເຮັດເລືອດແປງຕົວອົ້ນທຸກຄົນ. ນີ້ ງ່າຍໆໜຶ່ງ ເຮົາກໍເອົາອັນນີ້ໃສ່ເລີຍ ເອົາເລືອດໃສ່ ແຕ່ວ່າເລືອດຄ່ອນຂ້າງກ່ຳແລ້ວ ກ່ຳກໍມີແຕ່ຊຸບກິນເທົ່ານັ້ນແຫຼະ. ໃສ່ ເລືອດໜ້ອຍແທ້ ເລືອດບໍ່ໜ້ອຍ ແຕ່ວ່າອີ່ແມ່ໃຫ້ກ່ຳ ກະຍັງໜ້ອຍ. ໂຕນີ້ກໍບໍ່ຕາຍຕົວເດີທຸກຄົນເດີ ມັກແນວໃດກໍເຮັດເອົາ. ເບິ່ງ ຂໍນ້ຳໜ້ອຍໜຶ່ງ. ອັນນີ້ ໃສ່ກັນນະ ສາຄູເຮັດ ສາຄູ ສະແກງ ແກງ ອົບກາຍເປັນແກງ ອົບກາຍເປັນແກງ ບໍ່ເປັນຫຍັງ ຂອງປ່າກິນມັນຈະແຊບຢູ່ແລ້ວພີ່ນ້ອງເອີຍ. ມາ ມັດແນ່ໜຶ່ງ. ຢ່າງທີ່ບອກໄປເນາະ ຢ່າງໜ້ອຍກໍກິນປີລະຄັ້ງດີເດີ ໂຕນີ້ເດີ. ອັນນີ້ ຄັນມັກນ້ຳກໍໃສ່ນ້ຳ ບໍ່ຕາຍຕົວ ຢ່າງທີ່ບອກໄປເນາະ ພີ່ນ້ອງເນາະ. ເດ້ ກໍລົງມາເບິ່ງ ແລ້ວກໍໂລຍຜັກຫອມໃສ່ເລີຍພີ່ນ້ອງ. ໃສ່ບໍ່ໝົດກໍໃສ່ນີ້ໄວ້ ໃສ່ ໃສ່ ເລືອດແປງ ເລືອດແປງ. ອໍ ລືມໃສ່ອັນນັ້ນພຸ້ນ ໝາກເຜັດແຫ້ງ ເຜົາແລ້ວກໍມາບົດໃສ່. ນີ້ໝາກເຜັດແຫ້ງບັກຫຼາຍ ນີ້ເນາະທຸກຄົນເນາະ ເຮັດກິນງ່າຍໆ ຢ່າງທີ່ບອກໄປ ໄມ່ຕາຍຕົວ. ຂອງໂປດ ຂອງໂປດ. ບໍ່ໃສ່ນ້ຳດີກວ່ານີ້ເນາະ ແຊບ ໃສ່ ແຊບ ໃສ່ໜ້ອຍໜຶ່ງ. ເອີ ມັນບໍ່ກາງຕິ? ບໍ່ກຳແຫຼະ ບໍ່ກາງ ໃສ່ມັນແປະໆ ນັ້ນກັນ ບໍ່ເປັນຫຍັງແລ້ວເນາະ. ເອີ. ໂອ້ ບໍ່ກ້າກິນ ກ້າເລືອດກໍແດງໆ. ໂອ້ ຊິເປັນຫຍັງ ຂອງໂປດ. ພໍ່ເຖົ້າຈີນນີ້ມັກແທ້ມັກວ່າເນາະ. ບໍ່ຕາຍຕົວເດີພີ່ນ້ອງເດີ. ເປັນຄົນຈີນເດີດຽວນີ້. ຄົນຈີນກໍມີກັນຫຼາຍ. ນີ້ທຸກຄົນ ຕອນນີ້ເນາະ ໜ້າຕາຂອງມັນກໍຊິປະມານນີ້ເນາະທຸກຄົນ. ເຮົາຊິລອງຊິມຄຳແລກກັບຜັກກາດ. ໂອ້ຍ ກິນໃນຮອບປີນີ້ ປີນີ້ເປັນຄັ້ງແລກເດີທຸກຄົນເດີ. ນະ ມັນຍັງບໍ່ກ້ຳດີຊະ. ສຸດຍອດ. ຊິມເບິ່ງຄຳໜຶ່ງ. ໄດ້ບີມາໄໝ? ເຄີຍກິນ. ເຮງເອບີ ເຮງໄດ້ຍິນສຽງເອບີ ແຕ່ລະເອບີບໍ່ມີຄລິກນີ້. ສຸດຍອດເລີຍ. ດຽວເຮົາເກັບດີໆ. ຕອນນີ້ເຮົາກໍຊິກິນເຂົ້າເນາະ ອາຫານບ້ານໆຂອງເຮົານີ້ເນາະ. ແລ້ວກໍວິທີການກິນກໍງ່າຍໆເນາະ ບໍ່ຕ້ອງຫຼູຫຼາມີຫຍັງ ມີກໍກິນໄປ ນີ້ແຫຼະສະໄຕຂອງເຮົາ. ແຕ່ວ່າອາຫານຂອງໂປດຂອງຂ້ອຍກໍຄືນີ້ແຫຼະ ຢ່າງທີ່ບອກໄປເມື່ອກີ້ເນາະ ຂອງໂປດເລີຍນີ້. ເປັນໄງ? ເອົາ ມາ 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 ມາ. ເອົາກິນມາ ໃຊ່ ມາກິນລອງ. ບາງມື້ມັນບອກ ກໍກິນກ້ວຍ ກ້ວຍມັນເນາະ. ເອົາມາກິນລູກ. ເຮົາກິນແບບນີ້ຈ້າເນາະ. ພໍໃຈອະ. ສະໄໝທີ່ນັ້ນມັນກໍຈະແຫ້ງຢູ່ໄໝລະ? ເອີ ໃຫ້ມັນແຫ້ງ. ແຕ່ມັນຍັງບໍ່ແຫ້ງ ຍັງບໍ່ຫາ. ອັນນີ້ ກິນໄດ້ ກິນໄດ້. ຕົວນີ້ລະເປັນອັນນັ້ນ ອອບຕົວອ້ນເມື່ອກີ້ເນາະ ຈາກອອບໄກ່ເປັນແກງພີ່ນ້ອງ. ນີ້ແຫຼະ ກິນເຂົ້ານຳກັນເດີ ເອັຟຊີ ທຸກຄົນເດີເນາະ ບ້ານໆເນາະ ຂອງເຮົາ. ແຮງຢູ່ເນາະ. ທຳມາກັນເນາະ. ໂອ້ຍ ເອີ ກັນນະ. ອ້າວ ມາລໍຈ້ອຍ. ເອບີກຳພ້າກໍມາຢູ່ ແຕ່ວ່າເພິ່ນບໍ່ກິນເນາະ ເພິ່ນກຳລັງເຮີດຊ່ວງນີ້ນະ ກຳລັງເຮີດນຳສາວ. ມັນກໍຫຼາຍເລື່ອງຈ້ະເນຍ. ລອງເບິ່ງເດີ. ຈັ່ງໃດເຂົາຮູ້ນີ້ ໃຜຊິໄປພູດຢູ່ແລ້ວນີ້ ເລື່ອຍນີ້. ເອົາກິນນີ້ນະ ເຮົາຈະຈິງ ຢ່າງ ເອົາກ້ວຍມາກິນ. ເອົາລະເຜັດເນຍ. ລູກສາວ ລູກສາວ. ຄືເຮົາລືມມັນອັບເດດໃຫ້ຟັງ ໃຫ້ທຸກຄົນຟັງເນາະ ລູກສາວນ້ອຍນີ້ລອດຕາຍມາເນາະ ປະມານ 3-4 ວັນກ່ອນນີ້ຄັບ ມັນໜາວໂພດ ເຮົາລືມເອົາໃສ່ແກັສນະ ປະໄວ້ ອີ່ແມ່ລືມ ແລ້ວກໍເກືອບຕາຍ ຕາຍແລ້ວແຫຼະ ແຕ່ວ່າຍັງຫາຍໃຈຢູ່ ແລ້ວກໍເຮົາປ້ຳ ປ້ຳ ປ້ຳຂຶ້ນມາເນາະ ມີຊີວິດຕໍ່. ໂອ້ ດຽວຊິຕັ້ງຊື່ວ່ານາງບຸນລອດທຸກຄົນ. ມັນຟື້ນເອົາໄປອັນນີ້ກໍເອົາຄວາມອົບອຸ່ນໃຫ້ມັນ ແລ້ວກໍປ້ຳຫົວໃຈໃຫ້ມັນ ມັນຈຶ່ງຂຶ້ນມາ ເກືອບຕາຍ. ຕອນນີ້ກາຍເປັນສະມາຊິກຄົນໜຶ່ງໃນຄອບຄົວໄປແລ້ວທຸກຄົນ. ໂອເຄ ຕອນນີ້ເຮົາຊິກິນເຂົ້າກັນທຸກຄົນ ປະມານນີ້ເນາະ ແລ້ວເຈີກັນໃນຄລິບໜ້າ ສະບາຍດີ.